ଖୁଲା ଖୁଲି କରି କହେମି। ହଏ। ଠିକ୍ ଅଛେ। ଏ ମା, ତମର ଡ୍ରେସ ଖୁଲୁଛ କେଁ? ହଁ। ତମର ମନର କଥା ହି ଖୁଲା ଖୁଲି କରି କହ ପିଲା, ଡ୍ରେସ ପତର ନି ଖୁଲି କରବା, ଇ ଗାଁରେ ମତେ ଭଲ ବଲବେ କେଁ? ଏ ପିଲା ହେଟା ନ ବୁସି ମା, ଯେନ୍ଟା ବୁସି ଗୁଟେ। ତୁମେ ଝାର ବେଡ଼ିଟେ କାଁ ଗୋ? ମା, ମୁଇଁ କେନ୍ ଝାର ବେଡ଼ି ହେତି ଗୋ? ମତେ ଖୁଲା ଖୁଲି କରି କହ ବୋଲେ, ମୁଇଁ ସତେ କାଁ ବୋଲୁଛେଁ। ତମର ମନର କଥାକେ ଖୁଲା ଖୁଲି କରି କହ ବୋଲଛେଁ। ଇ ମୋର ମନର କଥା। ହଏ, ହଏ। ଦୂତୀ ଗୋ। ହଏ ଗୋ ବାବୁ। ଆଜି କଦମ୍ବ ବୃକ୍ଷରେ ବସିଥିଲି। ହଁ। ଆର୍ ଗୁଟେ ଦୃଶ୍ୟଟେ ଦେଖିଛେଁ। ଏ ମା, କାଁ ଦୃଶ୍ୟ ଦେଖିଛୁ? ସେତ୍କି ବେଲୁ ଇ ମୋର ମନ ଜୀବନ ଭଲ୍ ନାଇଁ ଲାଗବା। କାଁ ଦୃଶ୍ୟ ଦେଖିଛୁ ଯେ ପିଲା, ଖୁଲା ଖୁଲି କରି କହ। ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ଧାଙ୍ଗରୀଟେ। ଏ ମା ଗୋ, ତୁଇ ଇ ଗାଁକେ ଡନ୍ ନାଚି ଆଇଛୁ କି ଧାଙ୍ଗରୀ ଦେଖି ଆଇଛୁ ଗୋ? ଦେଖ ଗୋ, ଇନା ପୁରା କେନ୍ ବନ୍ଧ ଘାଟକେ ଯିବା ଧାଙ୍ଗରୀ ଗୁଟେ ଦେଖିଛି। ଏ ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ସୁନ୍ଦରୀଟେ। ମା, ମନୁ ଆର୍ କେନ୍ ସୁନ୍ଦରୀ ପାଇବୁ? ମା, ତୋର ଏଟା କିଏ ଅଛେ ରେ ମା? ଆର୍ ନା ଗୋ, କାହା ମତେ ନା ଦେଖିଥିବା କାଁ? ଦୂତୀ ଗୋ, ହଁ ଗୋ ବାବୁ। ତୁମେ ତ ଜାନିଛ ମୁଇଁ ଗାଧେଇଲେ ସକାଳ ପାଇଲେ କଦମ ଗଛେ ମୋର୍ ଡେରା। ହଁ ଗୋ ବାବୁ। ଯେତେବେଲେ କଦମ୍ବ ବୃକ୍ଷରେ ବସିଛେଁ, ହଁ, ହଁ। ଆଗୋ ମୋର୍ ଧନ, ହଁ ଗୋ। ଆଗୋ ତାରା ଡେବ୍ରି କାକେ ଜୁରା ଗରିଏ ଭୁଜନି ହାତେ ସାବୁନଟେ। ବନେ ବବୁ ଥିଲାଟା ଗୁଟେ କାଁ ସେଟା? ଜୁଡ଼ା ଗରିଆ କେନ୍ତା କି ଧରବା ଗୋ? ଆଗୋ ତାରା ଡେବ୍ରି କାଖେ ଜୁରା ଗରିଏ ଭୁଜନି ହାତେ ସାବୁନଟେ। ହାୟ, ହାୟ। ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ସୁନ୍ଦରୀଟେ। ହଁ, ହଁ। ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ସୁନ୍ଦରୀଟେ। ଦୂତୀ ଗୋ। ହଁ ଗୋ ବାବୁ। ସେ କେନ୍ତା ଦିଶୁଥିଲା ଜାନିଛ କାଁ? ମା, କେନ୍ତା ଦିଶୁଥିଲା ଗୋ? ଆଗୋ କଳା ମିସ୍ ମିସ୍ କଲିଆ ବାଲେ ଖୁଜି ଦେଇଛେ କିର୍ପିନି। ଦେଖଲୁ? ମଝିରେ ବାଲ ସତିଆ ଛାଡ଼ି ଦେଇଛେ ବେନି। ହାୟ, ହାୟ। ମଝିରେ ବାଲ ସତିଆ ଛାଡ଼ି ଦେଇଛେ ବେନି। ଦୂତୀ ଗୋ, ଆଗୋ କଲା ମିସ୍ ମିସ୍ କଲିଆ ବାଲେ ଖୁଜି ଦେଇଛେ କିର୍ପିନି। ହାୟ, ହାୟ। ମଝିରେ ବାଲ ସତିଆ ଛାଡ଼ି ଦେଇଛେ ବେନି। ସତେ। ମଝିରେ ବାଲ ସତିଆ ଛାଡ଼ି ଦେଇଛେ ବେନି। ଆର୍ ଗୁଟେ କଥା। କାଣା ଗୋ? ଆରେ କପାଲେ ସିନ୍ଦୁର ଟିକା ଗୋ, କପାଲରେ ସିନ୍ଦୁର ଟିକା ଗୋ, କପାଲେ ସିନ୍ଦୁର ଟିକା। ଦେଖ, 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 ଚକ୍ ଚକଉଛେ କି ନି କହ। ମତେ ନ ଦେଖିଛି। ନାଇଁ, ମନେ ଟିକା ହେଇଛେ ମା। ଦୂତୀ ଗୋ। ହଏ ଗୋ ବାବୁ। ଇ ତାର ଡେବ୍ରି ନାକେ ନଥୁଟେ ଗୋ, ନଥୁଟେ। କେନ୍ତାଟା? ତାର ଡେବ୍ରି ନାକେ ନଥୁଟେ। ଦୂତୀ ଗୋ, ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି ଧାଙ୍ଗରୀଟେ। ହାୟ, ହାୟ। ଦୂତୀ ଗୋ, ଯମୁନାରେ ଦେଖିଦେଲି ଆଜି। ସଖା, ବାବୁ କାଁ ବୋଲିକରି କହୁଛନ୍ ଜାନିଛୁ? କାଁ ବୋଲି? ଆମର୍ ଡଙ୍ଗା ଝୁଲେ ତ ନଦୀ ନାଇଁ ନ, ବନ୍ଧ ଅଛେ, ଆର୍ କେନ୍ତା କରି ଦେଖଲ ନଦୀ ବୋଲିକରି କହୁଛନ୍ ବୋଲୁଛନ୍। ଇ ଡଙ୍ଗା ଝୁଲର୍ କଥା ଇଟା ନୁହେଁ, ଇଟା ଗୋପପୁରର୍ କଥା କହୁଛେ। ଓହୋ! ଯମୁନା ନଦୀରେ ଯେତେବେଲେ ରାଧା ଯେତେବେଲେ 16 ସହସ୍ର ଗୋପୀର୍ ମେଲେ ଯେତେବେଲେ ଗାଧି ଯାଉଥିଲା, ସେ ଜାଗାର କଥା, ଇ ଡଙ୍ଗା ଝୁଲର୍ କଥା ନୁହେଁ ସେ। ଏ, ଆମର୍ ଲୀଲାଟା। ଆଗୋ ମୋର୍ ଧନ। ହଏ ଗୋ ବାବୁ। ଆର୍ କେନ୍ତା ଦିଶୁଛେ ଜାନିଛ କାଁ? କେନ୍ତା ଦିଶୁଛେ ଗୋ? ଆଗୋ ତାର୍ ରେଡ଼ି ଝୁମ୍ ଝୁମ୍ ପରି ପାଞ୍ଜର। ଏନ୍ତା, ଏନ୍ତା। ଆରେ ଦେ, ଆରେ ହାତେ ସୁନାର ଚୁଡ଼ି ଗୋ, ଦୂତୀ ହାତେ ସୁନାର ଚୁଡ଼ି। ଏ ତୋର୍ ବା ହାଟୁ ଆନଛେ ଗୋ। କେନ୍ତା ଦିଶୁଛେ? 24 କ୍ୟାରେଟରେ ଗାର୍ସା, ଉଁ ବୋଲି ଚାଟି ଦେଇକରି ଖାଇବୁ କାଁ ଟିକେ? ବା, ଇଟା ସେ 24 କ୍ୟାରେଟ। ଆଗ 18 କ୍ୟାରେଟ ଭଳିଆ। 1,35,000 ଦିଆ ହେଇଛି। ତୁଇ ଦେଖବୁ, ସୁନା ଦୁକାନ ମାନକେ ଯିବୁ, 24 କ୍ୟାରେଟଟା ହେନ୍ତା ଲାଲ ଦିଶସି, ଲାଲ, ଗଲ ଗଲ ଦିଶୁଥିସି। ସତେ କାଁ ବା? ଦୂତୀ ଗୋ, ଆରେ ରେଡ଼ି ଝୁମ୍ ଝୁମ୍ ପରି ପାଞ୍ଜର, ହାତେ ଡିସ୍କୋ ଚୁଡ଼ି ଗୋ, ଦୂତୀ ହାତେ ଡିସ୍କୋ ଚୁଡ଼ି। ଏ ଏଡ଼ି ଝୁମ୍ ଝୁମ୍ ପରି ପାଞ୍ଜଲ, ହାତେ ଦିସ୍କୋ ଚୁଡ଼ି ଗୋ ଦୁତି, ହାତେ ଦିସ୍କୋ ଚୁଡ଼ି ଦୁତି ଗୋ। ହେ ଗୋ ବାବୁ। ଆର ଦେହେ ପିନ୍ଧିଛେ ଫେନ୍ସି ଶାଢ଼ୀ ଯେ, ଆର ପଡ଼ି ଯାଉଛେ ଧଡ଼ି। କେନ୍ତା ଚିକ୍ ଚିକ୍ ହଉଥିବା? ନା, କରଛ, ଛି ସୁ କାଁ ହେଲା? ଆଜି ବର୍ତ ଉପାସ କରିଛେ, ଛି। ମତା ନ କହୁଛେ ବୋଲଛେ। ସଖା, ଆଗୋ ରେଡ଼ି ଝୁମ୍ ଝୁମ୍ ପରି ପାଞ୍ଜଲ, ହାତେ ଡିସ୍କୋ ଚୁଡ଼ି ଗୋ ଦୁତି, ହାତେ ଡିସ୍କୋ ଚୁଡ଼ି। ଆରେ ଦେହ ପିନ୍ଧିଛେ ଡିସ୍କୋ ଶାଢ଼ୀ, ଫେନ୍ସି ଯାଉଛେ ପଡ଼ି। ଦେହ ପିନ୍ଧିଛେ ଡିସ୍କୋ ଶାଢ଼ୀ, ପଡ଼ି ଯାଇଛେ କଢ଼ି। ଆଗୋ ମୋର୍ ଦୁତି, ଆଗୋ ଚାଣ୍ଡାଲ ବଲେ ଭେଟେଇ ଦେଲେ ମାରତି ଗୁଟେ ଚିହ୍ନାଟେ। ଆରେ ଚାଣ୍ଡାଲ ବଲେ ଭେଟେଇ ଦେଲେ ଦେତି ଗୁଟେ ଚିହ୍ନାଟେ। ଦୁତି ଗୋ, ଦୁତି ଗୋ, ଯମୁନାରେ ଦେଖିଦେଲି ଆଜି ଧାଙ୍ଗରୀଟେ। ସତେ? ଦୁତି ଗୋ, ଯମୁନାରେ ଦେଖିଦେଲି। ସଖା, ଆର୍ କେନ୍ତା ଦିଶୁଥିଲା? ଆର୍ ବେକେ ପିନ୍ଧିଛେ ପତ୍ରୀ ମାଲି, ତାର ଡବରି ନାକେ ନଥୁଟେ। ହଁ, ଠିକ୍ ଦେଖିଛେ, ଠିକ୍ ଦେଖିଛେ। ଦୁତି ଗୋ, ଆର୍ ବେକେ ପିନ୍ଧିଛେ ପତ୍ରୀ ମାଲି, ଆର୍ ଡବରି ନାକେ ନଥୁଟେ। ଇ କାଁ ପତ୍ରୀ ମାଲି ପିନ୍ଧିଛେ ଯେ ମୁଇଁ ପିନ୍ଧିଛେ ବୋଲି। କାଁ ଡୁକି ଡୁକି ଦେଖୁଥିସି ମା? ନୁହେଁ ନା। ଇଟା ନୁହେଁ ନା। ତୁଇ ଇଟା ବୋଲୁଥିଲୁ। ଓଏ! ତୋର ଏନ୍ତା ବେଡ଼ା ତ କୁଣା ମାଲେ ବି ଦେଇଥିବେ ବୋ। ଆରେ ବୁଆ, କାଁ କରିବୁ ଥେତା? ଦୁତି ଗୋ। ହଏ ଗୋ ବାବୁ। ଆରେ ବେକେ ପିନ୍ଧିଛେ ପତ୍ରୀ ମାଲି ଗୋ, ଡବରି ନାକେ ନଥୁଟେ। ସତେ? ଦୁତି ଗୋ, ଦୁତି ଗୋ, ଯମୁନାରେ ଦେଖିଦେଲି ଆଜି ଧାଙ୍ଗରୀଟେ। ଦୁତି ଗୋ। ହଁ ଗୋ ବାବୁ। ସେ ମୋର୍ ମାଇକେ, ସେ ମୋର୍ ରାଧା ମାଇକେ ଯଦି ନାଇଁ ଆନିଦେବ, ଇ ମୋର୍ ପିଣ୍ଡର ପ୍ରାଣ ବି ନାଇଁ ରହେନ। ମାମୁ, ଶୁନୁଛୁ? କାଁ ବୋଇଲୁ ରେ ମା? ସେ ତାର୍ ରାଧା ମାଇକେ ଆନିଦେବା ଲାଗି ରାତିର୍ ବେଲେ ଡାକିଛି, ଦେଖ ଗୋ। ସତେ କା? ହଏ। କାଁ କରବୁ, ପୁରା ଗୁଲଗୁଲା ହେଇଯାଉଛେ ରେ ମା। ହଏ। କାଲି ସେଠାନେ। ହଏ ଗୋ। ଆମର କେନ୍ ନା ଗା? ବାହାଲେ, ବାହାଲେ। ହଏ ଗୋ। ବୁବରା ବଇ ତାର ଢେଲ ଗୁଟେ ଗୁଟେ ଫିକୁ ତା। ପାଏନ୍ କି? ହଏ। ହେନ୍ତା କରି କରି ବନ୍ଧର ପାଏନ୍ ଉଛିଲେ ଦଉছি ଜି। ବାବୁ ଗୋ। ହଁ। ମୁଇଁ ତମର ରାଧା ମାଇକେ ଆନି ଦେଇ ନେଇ ଯାଇ ପାରେ ପିଲା। ଇ ବୁଆ। ମାମୁ ଗୋ। କୁକୁରା ମାନେ ପାରୁଛନ୍, ତୁଇ ନାଇଁ ପାରୁ? ନା ରେ ଗାଡ଼ସା, ମୁଇଁ ମାଝି ଲୋକ୍, ପାରମି କାଏଁ? କୁକୁରା ମାକରା ବାଗର କାନ୍ତ ହଉଥିସି ଯେ। ହେଲେ ଯିବାରଟା ଯିମି ଯେ, ଗୁଟେ କଥାଟେ ପଚରାମି ବାବୁକେ। 60 ଦେବୁ କା? କାଁ କରବୁ 60 ଟଙ୍କା? 60 ଟଙ୍କା ନେଲେ ହାଡୁ ଟିକେ ପାଉଚ୍ ମାରିକି। ମଦ ପିଇ ପିଇ କରି ତ ଇ ନାକରଟାରେ ଭରେ ଥିଲା ଅଧା ବରି କଲୁ ନ। କାଁ କରବୁ, ଅଭ୍ୟାସ। ଗାଡ଼ସୁଆ ଆର୍ ମଦ ପିଉଛି। ଗୁରୁ ବୁଝେଇ ବୁଝେଇ ନାକର ଖୁଟି ବି ଗହନା କଲୁ ନ ବଲ। ସବୁ ଗୁରୁ ତ ଯାହା ବୁଝଉଛେଁ ବୁଝଉଛେଁ, ଗାଡ଼ସୁଆ ମଦ ଭଟିରେ ବୁଝଉଛେ। ଆର୍ ମୁଇଁ ଯେନ୍ ଇଟା କରୁଛେଁ ଡେଲି। ଆର୍ ମୁଇଁ ଯେନ୍ ଇଟା ସୁକଉଛେଁ ଡେଲି। ହଁ, ହେଟା ବି ସତ୍ କଥା। ତୋର ବୁହାର ମୁଇଁ ହକ୍ତି ନ ଘେ। ବାବୁ ଗା, ହଁ। ମୁଇଁ ତମକୁ ଗୁଟେ କଥାଟେ ପଚରାମି ପିଲା, ତମେ ଯଦି ସେଥିର ଉତ୍ତର ଦେଇ ପାରବ ବେଲେ ମୁଇଁ ବିଶ୍ୱାସ କରମି ଆର୍ ଯିମି ଆର୍ ତମର ମାଇକେ ଆନି ଦେମି ଗୋ। ମତେ ଗୁଟେ କଥାଟେ ପଚରାବ? ହଁ ଗୋ ବାବୁ। ହଁ, ପଚର, ତୁମେ ଯାହା ପଚରୁଛ ପଚର। ଆଗ ଶୁଣ ଶୁଣ କଲା କାହ୍ନୁ ମୋର ବାପ ଧନ ଗୋ। ମାଲା ଧମାର ଘର ପିଢା ଧରି। ଆର୍ ପ୍ରଶ୍ନ ଏକ ପଚାରିବି, ଦେବ ଗୋ ଉତ୍ତର। ଶୁଣ ଶୁଣ କଲା କାହ୍ନୁ ମୋର ବାପ ଧନ ଗୋ। ପ୍ରଶ୍ନ ଏକ ପଚାରିବି, ଦେବ ଗୋ ଉତ୍ତର। ଗିରି ଗୋବର୍ଦ୍ଧନ କଥା ଆଗ ବାପ ଧନ। ପୁରାଣେ ପ୍ରମାଣ ଦେବ ମୋର ବ୍ରଜମୋହନ। ତମେ ଯେନ୍ ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ, ହଁ, ହଁ। ବର୍ଷା ହେଇଛେ ବୋଲି ସମସ୍ତେ କହୁଛନ୍। ମୁଇଁ ବି ମେଢାଟେ ଧରିଥାଁ, ଟେକଉଥାଁ ତାର ପଛେ। ମା ଗୋ, ଇ ପରେ ମେଢା ଧରବା। ହଁ, ଏକଲା ନାଇଁ ପାରେ ବଇନି, ଆର୍ ମୁଇଁ ବି ଯାଇଥିଲି। ମା ପରେ ମତେ ଘାଟ ଟେକ ବୋଲେ ଟେକି ନି ପାରେ। ନାଇଁ ମା, ତତେ ବୋଲେ ଜୁହାର ମାତି, ଗିରି ଗୋବର୍ଦ୍ଧନ ବି ଆହାର ଜହ ଓଜନ। ହଏ। ହଏ। ବାବୁ ଗୋ। ହଏ। ଗିରି ଗୋବର୍ଦ୍ଧନ ଯେବେ ତୁମେ ଟେକିଥିଲ, କେଉଁ କେଉଁ ବର୍ଷା ସେଠି ବର୍ଷିଥିଲା କୁହ? କାଁ ହେଲା? ସେନେ କେନ୍ କେନ୍ ବର୍ଷା ବର୍ଷା, ସେ ବର୍ଷା ମାନଙ୍କର ନାଁ କାଁ କାଁ ନା? ବର୍ଷା ମାନଙ୍କର ନାଁ ବି କାଁ କାଁ ନାଁ ରହୁଛେ। ଏ ମା, କଲେ କଲେ ଆରେ ନା ରେ, କଲେ କଲେ ଆଉଛି, ରେସ୍ ରେ ଆଉଛି। ଏଛେନ୍ ସେ କୋରା ଏଡ଼େ ବୁନ୍ଦା ପଡ଼ଲା, ହେନ୍ତା କେନ୍ତା? କୃଷ୍ଣ ଗିରି ଗୋବର୍ଦ୍ଧନ ଯେତେବେଲେ ଟେକିଥିଲେ, ହଁ ଗୋ ବାବୁ। ସେ ବର୍ଷା ଯେନ୍ ହେଇଥିଲା, ସେ ବର୍ଷା ମାନଙ୍କର ନାଁ ନାଁ କାଁ କାଁ ନା? ଇଟା କଥା କାଁ ବୋ? ମା, ହେତିର୍ ଲାଗି ତ ଆମେ ନି ଯିବାର ବୁଦ୍ଧି ନା ଗୋ। ନି କହି ପାରଲା, you going to your house, I am going to my house. ଆର୍ କହି ପାରଲା? I am going to Radhar ମାଇରପୁର କେ। ବଡ଼ ଧରି କରି ଆସିନି ତମର ପାଖକେ। ହଁ। ଆମେ ଇଂଲିଶ ଟୁ ଇଂଲିଶ। ତମେ ବନା ପଢିଛ ମା। ଆମେ ଇଂଲିଶ ଦୂତୀ ଯେ। ବାह, ଜୁହାର ମା, ଇଂଲିଶ। ଖୁସ ରହ। ପୁରାଣ ପ୍ରମାଣ ଦେବ ଆଗ ନନ୍ଦର ବଲା। ଅଧମ ଚଣ୍ଡାଳ ଏହା ଗୀତରେ ଲେଖିଲା। ବାବୁ ଗୋ। ହଁ। ସେ ବର୍ଷା ମାନଙ୍କର ନାଁ କାଁ କାଁ ନା ଯେ, ତମେ କହିଦିଅ ପିଲା, ଆର୍ ମତେ ଗୁପା ଗୁନ୍ଦଲା ନାଇଁ କରନ ଗୋ। ସଖା, କୃଷ୍ଣ ଭଗବାନ ଇନ୍ଦ୍ର ବର୍ଷା କରିଥିଲା ଯେ ଗିରି ଗୋବର୍ଦ୍ଧନ ଧାରଣ କରିଥିଲେ। ତ କାହିଁକି ବର୍ଷା କଲା? ଆର୍ ଯେନ୍ ବର୍ଷା ଯେନ୍ କରିଥିଲା, ସେ ବର୍ଷା ମାନଙ୍କର ନାଁ କାଁ ନା? କାଁ କାଁ ନା? ବା, ଦେଖ ତୁଇ ଜାନିଛୁ ବୋଲେ କହିପାରବୁ, ମୁଇଁ କାଁ ଜାନେ ବାପା। ମାଟି ପରେ ଟେକିଥିଲୁ ଗୋ, ଟେକୁ। ଏ ମା, ବାଡ଼ିରେ ଧରିଥା, ଟେକେଇ ଦେଇଥା। ସତେ ପଚରା ହେଲେ। ଏ ମୋର ଦୂତୀ ସଖୀ ଗୋ, ସୁନା ମୁହିଁ ଗୋ ଧନ, ବୁଝାଇ କହେମି ତୋତେ। ଦୂତୀ ଗୋ, ବୁଝାଇ କହେମି ତୋତେ। ଆର୍ ପୁରୁଣା କଥାକେ ଧ୍ୟାନ ହେତେ ଦେଲ ତୁମେ ମତେ। ପୁରୁଣା ଲୋକକେ ହେତା ବୋଲେ କେତେ ଖୁସି ଲାଗ୍ସି। ଆର୍ ଗିରି ଗୋବର୍ଦ୍ଧନର କଥା ହେତେ ଦେଲ ଧନ ମତେ। ସୁନା ମୁହିଁ ଗୋ, ଦୂତୀ ସଇ ଗୋ ଧନ, ବୁଝାଇ କହେମି ତୋତେ। ଦୂତୀ ସଇ ଗୋ, ସୁନା ମୁହିଁ ଗୋ ଧନ, ବୁଝାଇ କହେମି ତୋତେ। ହରି ବୁନ୍ଧାନୀ ଅଟେ ଭେଜରି କଣ୍ଟା ଶାଲା ରେ। ସତେ? ହରି ବୁନ୍ଧାନୀ ଅଟେ ଭେଜରି କଣ୍ଟା ଶାଲା ରେ। ସତେ ଗୋ ମାମୁ? କୁସାକୁସି ଚକଦରା ମାଲ ହଏ ଗୋ ଦୂତୀ। କାଁ ହେଲା ଗୋ? ଆଗୋ ଦୂତୀ। କାଁ ହେଲା ଗୋ? ଆମର ହେ ନିଶାନ ବାଲାକେ ଶାଲା ରେ। ମା, ହେତାର ବାଇଲ ଦେଖୁଛୁ କାଁ? କେତେ ଧରି ଯେ ଦେଖୁଛୁ କାଁ? ତୁଇ ନିଶାନ ବାଲା ନାଇଁ ବୋଲିକି ଟୁପି ବାଲା ବୋଲତୁ କି ନି? କାଁ ବାଲା? ଟୁପି ବାଲା। ଓହୋ, ଟୁପି ବାଲା। ଏ ମା, ତୋତେ ନ ଦେଖୁଛେ ଗୋ। ଆମେ ତୁମେକେ ଭଲ ପାସି ଗୋ। ନି ପାଛେ, ନି ପାଛେ। ଦୂତୀ ଗୋ। ହଁ ଗୋ ବାବୁ। ଆଗୋ ପ୍ରତିବର୍ଷ ଗୋପପୁରେ ଇନ୍ଦ୍ର ରାଜା ଗୋ। ନନ୍ଦ ରାଜା ପୂଜା କରୁଥିଲା। ପ୍ରତିବର୍ଷ ଗୋପପୁରେ ଇନ୍ଦ୍ର ପୂଜା ନନ୍ଦ ରାଜା କରୁଥିଲା। ଆଗୋ ମୋର ଧନ। ହଁ ଗୋ ବାବୁ। ତୀରେ ଯମୁନା ନଦୀରେ କଥା ଜାଣିଲେ। କିଏ ଜାଣିଲେ ଗୋ? ଆରେ ଯଶୋଦାର ନନ୍ଦ ବଲା। ଇ କଥା ଯମୁନା ନଦୀରେ ଜାନି ପାଇଲି। ସଖା। ହଁ ଗୋ ବାବୁ। ତୁଇ ଆଡଭର୍ଟାଇଜ ନି ମାରମି କହୁଛେ। ଦୂତୀ ଗୋ। ହଁ ଗୋ ବାବୁ। ତ ନନ୍ଦ ରାଜା ପ୍ରତିବର୍ଷ ଯେତେବେଲେ ଇନ୍ଦ୍ର ପୂଜା କରୁଛେ, ହଁ, ହଁ। ଇ ସମାଜରେ ଯମୁନା ନଦୀରେ ସ୍ନାନ କରୁଛନ୍ କୃଷ୍ଣ ଭଗବାନ ଆର୍ ଜାନି ପାଇଲେ। ହଁ ଗୋ ବାବୁ। ଯେ ପ୍ରତିବର୍ଷ ନନ୍ଦ ରାଜା ଇନ୍ଦ୍ର ପୂଜା କରୁଛେ। ହଁ, ହଁ। ଆଗୋ ମୋର ଧନ। ହଁ ଗୋ। ଆଗୋ ପ୍ରତିବର୍ଷ ଇନ୍ଦ୍ର ରାଜା ଗୋ ସଜନୀ, ଆର୍ ପ୍ରତିବର୍ଷ ନନ୍ଦ ରାଜା ଗୋ ସଜନୀ, ଆର୍ ଇନ୍ଦ୍ର ପୂଜା କରୁଥିଲା। ହଁ। ଆଗୋ ଯମୁନା ନଦୀରେ ଥାଇ ଗୋ ଜାଣିଲେ ଏ କଥା ଯଶୋଦାର ବଳା। ହଁ ଗୋ ବାବୁ। ଆଗୋ ମୋର ଧନ। ହଁ, ହଁ। ଆଗୋ ନନ୍ଦ ରାଜାର ଆଗେ ଆସି କହୁଛନ୍ତି କୃଷ୍ଣ ସତେ। ସତେ। ଆର୍ ନନ୍ଦ ରାଜାର ଆଗେ ଆସି କହୁଛନ୍ତି କୃଷ୍ଣ ସତେ। ଆର୍ ଦୂତୀ ସଖୀ ଗୋ, ସୁନା ମୁଇଁ ଗୋ ଧନ ବୁଝାଇ କହେମି ତୋତେ। ଦୂତୀ ସଖୀ ଗୋ, ସୁନା ମୁଇଁ ଗୋ ଧନ ବୁଝାଇ କହେମି ତୋତେ। ତ ଯେତେବେଲେ ପ୍ରତିବର୍ଷ ନନ୍ଦ ରାଜା ଇନ୍ଦ୍ର ପୂଜା କରୁଛେ, କୃଷ୍ଣ ଆସିକରି ନନ୍ଦ ରାଜାକେ କହୁଛନ୍। କାଁ ବୋଲି କହୁଛନ୍ ଗୋ? ହେ ପିତା, ଇଟା କାହାର ପୂଜା କରୁଛ? ହଁ, ହଁ। ତ ନନ୍ଦ ରାଜା କହୁଛନ୍। କାଁ ବୋଲି କହୁଛନ୍ ଗୋ? ଇ ପ୍ରତିବର୍ଷ ଯଦି ଇନ୍ଦ୍ର ପୂଜା କରମୁ, ଇ ରାଜ୍ୟରେ ଅପାଳକ କେଭେ ବି ନି ହୁଏ ଗୋପପୁର। ହଁ, ହଁ। ଆର୍ ସଦା ସର୍ବଦା ଇନ୍ଦ୍ର ରାଜା ବୃଷ୍ଟି କରବା। ହଁ ଗୋ ବାବୁ। ତ ତରୁ ତୃଣ ଯେତେବେଲେ ପଲ୍ଲବିତ ହେବା, ଆନନ୍ଦରେ ଗାଈ ଗୋରୁ ଚରବେ। ହଁ, ହଁ। ଆର୍ ଜହ ଜହ କ୍ଷୀର ଦେବେ ରେ ପୁଅ, ତୁଇ କେତେ ଖାଇବୁ ବୋଲଛନ୍ କୃଷ୍ଣକେ ନନ୍ଦ ରାଜା। ତ କୃଷ୍ଣ କାଁ ବୋଲୁଛନ୍? କାଁ ବୋଲୁଛନ୍ ଗୋ? ଆରେ ମୁହିଁଟି ବ୍ରହ୍ମାକେ ଗଢ଼ିଲି। ହାୟ, ହାୟ। ହେ ପିତା, ବ୍ରହ୍ମାକେ ବ୍ରହ୍ମା ପଦ ଦେଲି। ହାୟ ଗୋ ବାବୁ। ମୁହିଁଟି ବ୍ରହ୍ମାକେ ଗଢ଼ିଲି ଆର୍ ବ୍ରହ୍ମାକେ ବ୍ରହ୍ମା ପଦ ଦେଲି। ହଁ, ହଁ। ଆରେ ମୁହିଁଟି ଇନ୍ଦ୍ରକେ ସର୍ଜିଲି। ଏ ପିତା, ଇନ୍ଦ୍ରକେ ଇନ୍ଦ୍ର ପଦ ଦେଲି, ମୁଇଁ ପଦ ଦେଲି। ମୁହିଁଟି ବ୍ରହ୍ମାକେ ଗଢ଼ିଲି ଆର୍ ବ୍ରହ୍ମାକେ ବ୍ରହ୍ମା ପଦ ଦେଲି। ହଁ ଗୋ ବାବୁ। ମୁହିଁଟି ଇନ୍ଦ୍ରକେ ଗଢ଼ିଲି, ଇନ୍ଦ୍ରକେ ଇନ୍ଦ୍ର ପଦ ଦେଲି। ହଁ। ମୁଇଁ ହେ ଇନ୍ଦ୍ରକେ ଗଢ଼ିଛେଁ ଆର୍ ଇନ୍ଦ୍ର ପଦ ଦେଇଛେଁ। ଆର୍ ମତେ ନି ପୂଜା କରିକରି ତୁମେ ଇନ୍ଦ୍ରକେ ପୂଜା କଲେ, ହେ ଇନ୍ଦ୍ର କାଁ ବର୍ଷା ବର୍ଷିବା? ମୁଇଁ ସିନା ତୁମର ଗୋପପୁରରେ ବର୍ଷିମି ଯେ ତୁମର ରାଜ୍ୟ କେବେ ବି ଅପାଳକ ନି ହୁଏ ବୋଲଛନ୍ କୃଷ୍ଣ। ହଁ ଗୋ ବାବୁ। ଏତ୍କି କହେଲେ ଆର୍ ଖଟଲିରେ ବସିଦେଲେ ଆର୍ ଯାହା ପୂଜା ବିଧି ନନ୍ଦ ରାଜା ଇନ୍ଦ୍ର ପୂଜା କରବାର୍ ଲାଗି ରଖିଥିଲା, ସବୁ ଖାଇଦେଲେ। ଖାଇଦେଲେ। ଇ କଥା ନାରଦ ଯାଇକରି ଇନ୍ଦ୍ରକେ କହିଦେଲେ। କାଁ ବୋଲି କହୁଛନ୍ ଗୋ? ହେ ଇନ୍ଦ୍ର, ଆଜିର୍ ଦିନୁ ତୋର ପୂଜା ଗୋପପୁରେ ମନା ହେଇଗଲା, କୃଷ୍ଣ ଭଗବାନ ମନା କରିଦେଲେ। ହଁ, ହଁ। ତ ଇନ୍ଦ୍ର ରାଜା କୋପାନଳ ହେଇଗଲା। ଆଗୋ 7 ଦିନ, ଆଗୋ 7 ଦିନ ପର୍ଯ୍ୟନ୍ତେ ଇନ୍ଦ୍ର ରାଜା ଗୋ ବଜ୍ର ଶକ୍ତି ପ୍ରହାରିଲା। ହଁ, ହଁ। ଦୂତୀ ଗୋ, ବଜ୍ର ଶକ୍ତି ପ୍ରହାରିଲା। ସୁଦର୍ଶନ ଚକ୍ରେ ବଜ୍ର ଶକ୍ତି ଗୋ ମୁଇଁ କାଟିଦେଲି ନନ୍ଦର ବଲା। 7 ଦିନ ପର୍ଯ୍ୟନ୍ତ ଇନ୍ଦ୍ର ରାଜା ବଜ୍ର ଶକ୍ତି ପ୍ରହାର କଲା। ତ ସୁଦର୍ଶନ ଚକ୍ରରେ ବଜ୍ର ଶକ୍ତିକେ କାଟିଦେଲେ। ଆଗରୁ କେନ୍ତା ନି ମାରୁଥିଲା ବୋ? ସେ ସୁରେଶ ଗଲେ ଖାଲି ମାରସି। ସୁରେଶ ହେନ୍ତା ନ କରିଦଉଛେ। ଦୂତୀ ଗୋ। ବାବୁ। ତ ଯେତେବେଳେ ବଜ୍ର ଶକ୍ତିକେ କାଟିଦେଲେ ସୁଦର୍ଶନ ଚକ୍ରରେ, ହଁ, ହଁ। ତ ରାଗ ବଢ଼ିଗଲା ଟିକେ ଇନ୍ଦ୍ରର। ହଁ ଗୋ ବାବୁ। ଯେତେବେଳେ ବଢ଼ିଗଲା, ଆଗୋ ଆବର୍ତ୍ତକ ସମର୍ଥକ ଗୋ ସଜନୀ, ଆର ଦ୍ରୋଣ ଯେ ପୁଷ୍କର ଜାଣ। ଚାରିଟା ମେଘ। ଆର୍ ଚାରି ମେଘକୁ ସେ ଆଦେଶ ଦେଲା ଗୋ ସ୍ୱର୍ଗରେ ଇନ୍ଦ୍ର ରାଜନ। ଚାରି ମେଘକୁ ସେ ଆଦେଶ ଦେଲା ଗୋ ସ୍ୱର୍ଗରେ ଇନ୍ଦ୍ର ରାଜନ। ଆବର୍ତ୍ତକ, ସମ୍ବର୍ତ୍ତକ, ଦ୍ରୋଣ ଆର୍ ପୁଷ୍କର। ହଁ ଗୋ ବାବୁ। ଇ ଚାରି ମେଘକେ ଇନ୍ଦ୍ର ଆଦେଶ ଦଉଛି। ହଁ, ହଁ। ଯେ ମେଘମାନେ, ତୁମେ ଯାହାର ଯାହାର ସୈନ୍ୟ ଧରିକିରି 7 ଦିନ ପର୍ଯ୍ୟନ୍ତ ବର୍ଷା କର ଗୋପପୁରେ। ବେଶ। ବାବୁ। ଗୋପପୁରୁ ତୁମେ ଅଲଗା କିନାରେ ନାଇଁ ବର୍ଷିବ ଭାଇ। ସେ ଜାଗାଟେ ଖାଲି ବର୍ଷୁଥିବ। ଆଗୋ ମୋର ଧନ, ହଁ ଗୋ ବାବୁ। ଆଗୋ ଉତ୍ତର ଦିଗରୁ ଆବର୍ତ୍ତକେ ମେଘ 3 ଲକ୍ଷ ସୈନ୍ୟ ଧରି, ଆବର୍ତ୍ତକ ମେଘର 3 ଲକ୍ଷ ସୈନ୍ୟ। ହଁ, ହଁ। ସେ ଉତ୍ତର ଦିଗରୁ ଘୋଟି ଆସୁଛି। ହଁ ଗୋ ବାବୁ। ଆଗୋ ଘଡ଼ି ଘଡ଼ି ଶବ୍ଦେ ଆର୍ ମେଦିନୀ କମ୍ପୁଛି ଗୋ, କମ୍ପୁଅଛେ ତିନି ପୁରୀ। ଘିଡ଼ି ଘିଡ଼ି ଶବ୍ଦେ ବର୍ଷା ଯେ ବର୍ଷୁଛେ ଗୋ, କମ୍ପୁଅଛେ ତିନି ପୁରୀ। ଦୂତୀ ଗୋ। ହଁ ଗୋ ବାବୁ। ଆବର୍ତ୍ତକ ମେଘ ଯେତେବେଳେ ଉତ୍ତର ଦିଗରୁ ଘଟୁ ଆସୁଛେ, ହଁ, ହଁ। ତାର 3 କୋଟି ସୈନ୍ୟ। ହଁ ଗୋ। ସେ ସୈନ୍ୟ ସାମନ୍ତ ଧରିକରି ଯେତେବେଳେ ଘିଡ଼ି ଘିଡ଼ି ଚଡ଼ ଚଡ଼ ଶବଦ କରିକରି ଯେତେବେଳେ ଆସି ଯାଉଛେ, ହଁ ଗୋ। ଇ ବ୍ରହ୍ମାଣ୍ଡ ବି ଦୁଲୁ ଦୁଲୁ କରୁଛେ। ହଁ ଗୋ ବାବୁ। ଇଟା ଆବର୍ତ୍ତକ ମେଘ ଉତ୍ତର ଦିଗରୁ ଘୋଟି ଆସୁଛେ। ଆଗୋ ମୋର ଧନ, ହଁ ଗୋ ବାବୁ। ଆଗୋ ସମ୍ବର୍ତ୍ତକ ମେଘ ପୂର୍ବ ଦିଗୁ ଧନ ତୋର 5 କୋଟି ସୈନ୍ୟ ଧରି। ଦୂତୀ ଗୋ, 5 କୋଟି ସୈନ୍ୟ ଧରି ଘନ ଘନ ବର୍ଷାର ବିଜୁଳି ମାରୁଛେ ଗୋ, ଶୂନ୍ୟ ପଡୁଛେ ଘଡ଼ଘଡ଼ି। ଦୂତୀ ଗୋ। ହଁ ଗୋ ବାବୁ। ଆବର୍ତ୍ତକ ମେଘ 3 କୋଟି ସୈନ୍ୟ ଧରିଛେ ଉତ୍ତର ଦିଗରୁ। ସମ୍ବର୍ତ୍ତକ ମେଘ 5 କୋଟି ସୈନ୍ୟ ଧରିକରି ପୂର୍ବ ଦିଗରୁ ଘୋଟି ଆସୁଛି। ହଁ ଗୋ ବାବୁ। ଆଗୋ ମୋର ଧନ, ଆଗୋ ଦ୍ରୋଣ ମେଘ ପୁଣି ଆର୍ ଦକ୍ଷିଣ ଦିଗରୁ ତାର 11 କୋଟି ଗୋ ସୈନ୍ୟ। ସତେ। ଦୂତୀ ଗୋ, 11 କୋଟି ଗୋ ସୈନ୍ୟ। ଏ ଗୋ। ଘିଡ଼ି ଘିଡ଼ି ଶବଦେ ବ୍ରହ୍ମାଣ୍ଡ କମ୍ପୁଛେ ଗୋ, ବର୍ଷୁଅଛେ ଘନ ଘନ। ଆବର୍ତ୍ତକ, ସମ୍ବର୍ତ୍ତକ, ଦ୍ରୋଣ ଆର୍ ପୁଷ୍କର ଚାରି ମେଘ ଚାରି ଭାଇ। ହେଲେ ପୁଷ୍କର ମେଘ ସମସ୍ତଙ୍କରନୁ ସାନ। ହଁ। ତାର ସୈନ୍ୟ ବି ବହୁତ କମ୍। ସେଥିର୍ ଲାଗି କୃଷ୍ଣ ଭଗବାନ ଯେତେବେଳେ ଜନ୍ମ ହେଇଥିଲେ, ଜନ୍ମ ହେଲା ବେଲେ ଦ୍ରୋଣ ମେଘ ବର୍ଷିଥିଲା। ହଁ, ହଁ। କିନ୍ତୁ କୃଷ୍ଣ ଭଗବାନକେ ବସୁଦେବ ଯେତେବେଳେ ମଥୁରାରୁ ଗୋପକେ ନେଇଛେ, ହଏ, ହଏ। ପୁଷ୍କର ମେଘ ବର୍ଷିଥିଲା। ସେଥିର୍ ଲାଗି ଆଗୋ ମୋର ଧନ, ହଁ ଗୋ ବାବୁ। କୋଟି ତୀର୍ଥ ଘେନି ମେଘ ପୁଷ୍କର। ହଁ, ହଁ। କୋଟି ତୀର୍ଥ ବୋଲେ ତାର 1 କୋଟି ସୈନ୍ୟ। 1 କୋଟି। ଝିପିରି ଝିପିରି ବରସନ୍ତେ ନୀର। ହଁ ଗୋ ବାବୁ। ସେ ଝିପିରି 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 ସଦା ସର୍ବଦା ବର୍ଷୁଛି। ଝରିଆ ଯେନ୍ ଲଗେଇଥିସି। ଆଗୋ ମୋର ଧନ, ଉତ୍ତର ଦିଗରୁ ଆବର୍ତ୍ତକ ମେଘ 3 କୋଟି ସୈନ୍ୟ, ହଁ ଗୋ। ପୂର୍ବ ଦିଗରୁ ସମ୍ବର୍ତ୍ତକ ମେଘ 5 କୋଟି ସୈନ୍ୟ, ଦକ୍ଷିଣ ଦିଗରୁ ଦ୍ରୋଣ ମେଘ 11 କୋଟି ସୈନ୍ୟ, ହେଲେ ପଶ୍ଚିମ ଦିଗରୁ ପୁଷ୍କର ମେଘ ଆସୁଛି। ଆଗୋ ପୁଷ୍କର ମେଘ ଯେ 1 କୋଟି ସୈନ୍ୟ ଗୋ ବରସୁଛି ଘନ ଘନ। ଦୂତୀ ଗୋ, ବରସୁଛି ଘନ ଘନ। ହାୟ, ହାୟ। ସଖା, ଆର୍ ଚାରି ମେଘ ପୁଣି ଆର୍ ଏକତ୍ର ହେଲେ ଗୋ ଆର୍ କମ୍ପୁଅଛେ ତ୍ରିଭୁବନ। ହାୟ ଗୋ। ଚାରି ମେଘ ପୁଣି ଏକତ୍ର ହେଲେ ଗୋ କମ୍ପୁଅଛେ ତ୍ରିଭୁବନ। ଲାଗି ଗୋପପୁର ସମସ୍ତେ କହୁଛନ୍। କାଁ ବୋଲି କହୁଛନ୍ ଗୋ? କେଡ଼େ ମଜା ଇନ୍ଦ୍ର ପୂଜା କରୁଥିଲା। ବାସ୍। ଇ ତୋର ପିଲା ଗୁଟେ ନଟଖଟିଆ ପିଲାଟେ ପାଇଲୁ ଯେ ଇ ଇନ୍ଦ୍ର ପୂଜା ବନ୍ଦ କରିଦେଲା ଯେ ରାଗ କୋପାନଳ ହେଇକରି ବଜ୍ର ଶକ୍ତି ପ୍ରହାର କଲା। ଖାଲି ହଏ, ହଏ। ଇ 7 ଦିନ ପର୍ଯ୍ୟନ୍ତ ବର୍ଷା ବର୍ଷିଲେ ଇଟା ଆମେ କେନ୍ତା କର୍ମୁ, ଆମର ଗୋପପୁର ବି ଉହୁଲି ଯିବା। ବର୍ଷା ଉହୁଲି ନାଇଁ ଯା। ସେ ସମୟରେ କୃଷ୍ଣ କେନ୍ତା କଲେ? କେନ୍ତା କଲେ ଗୋ? ଆଗୋ କି କରିବି ବୋଲି ପ୍ରଭୁ କୃଷ୍ଣ ଚନ୍ଦ୍ର ଗୋବର୍ଦ୍ଧନ ଉପାଡ଼ିଲେ। ହଁ, ହଁ। ଦୁତି ପର୍ବତକେ ଉପାଡ଼ିଲେ। କାଳି ଅଙ୍ଗୁଳିରେ ପର୍ବତ ଟେକିଣ ଗୋପକୁ ଯେ ରକ୍ଷା କଲେ। ସଖା, ହରିବଂଶ ଗ୍ରନ୍ଥରେ ବି କୃଷ୍ଣ ଭଗବାନ ଗୋବର୍ଦ୍ଧନ ଗିରି ଟେକିଛନ୍। ମା। ଭାଗବତ ଗ୍ରନ୍ଥରେ ବି କୃଷ୍ଣ ଭଗବାନ ଗୋବର୍ଦ୍ଧନ ଗିରି ଟେକିଛନ୍। ବେଶ। ବ୍ରହ୍ମବୈବର୍ତ୍ତରେ ବି ଗୋବର୍ଦ୍ଧନ ଗିରି ଟେକିଛନ୍। ହଁ ତ। ବ୍ରହ୍ମ ପୁରାଣରେ ବି ଗୋବର୍ଦ୍ଧନ ଗିରି ଟେକିଛନ୍। ବେଶ। ହେଲେ ଚାରି ମେଘର ଚାରି ସୈନ୍ୟ ଯେତେବେଲେ କେତେ କେତେ କୋଟି ଯେତେବେଲେ ଧରିକରି ସୈନ୍ୟ ଆସୁଛନ୍, ଇଟା କେନ୍ ବହିର କଥା? କେନ୍ ବହିର କଥା? ଆରେ ଯଦି ଅବିଶ୍ୱାସ ଅଛି ଗୋ ସଜନୀ, ଦେଖିବ ବ୍ରହ୍ମ ପୁରାଣ। ହଁ, ହଁ। ତୁତି ଦେଖିବ ବ୍ରହ୍ମ ପୁରାଣ। ବ୍ରହ୍ମ ପୁରାଣରେ ଏ କଥା ରହିଛି ଗୋ କହଇ ଚାଣ୍ଡାଳ।